चंदन कुनाई बिन्हाणी गामे माँ बसी अच्छु तुही बरसकु थरे मालो खोले तो कवाट ए कथा तो जानी छंती सबु जे भकत मालो सारा ए जगत कोटी कोटी पिलांकु माँ आणुछु तू डाकी तांकु घर को पठाऊ तांको चुटी रखी पिलांको चुटी रे तोर मन जे बोलिला सेथि पाई बिन्हाणी माँ धन्य बोलाइला मागो धन्य बोलाइला केमिति आसिले सीए बिन्हाणी माँ पुणी बिन्हाणी माँ गामर से जाति रे बणिया आनिले जाई माँ को यही बिन्हाणी माँ भाईना यही बिन्हाणी माँ माँ परा सपन रे कहिले तो आसी मते आनी छो एठाकू मो कथा मानटी बरस के थरे मोर होइब जातरा कार्तिक पुनेई बोली नाम हे बपरा तारो नाम हे बपरा हस खुशी बांटू थी घरे घरे बुली आउ एक कथा शुण तते मु कहूची हाट पड़िया रे एक जगह खंडे अच्छी आहा जगह खंडे अच्छी आहा पहाड़ तले एक जगह खंडे अच्छी पहाड़ उपरे पुणी कालिया बसिछि सेही ठारे तोलिबु तू देउळ को तुही सेही ठारे एई यात्रा करिबि जे मुही आहा करिबि जे मुही बोइला बड़ सारा तीजी देउळ को मुही पूनमी राति रे सेठू आसीबिटी तही बरसक जाक मुही तो घरे रहिबी बड़ साराती जाई कबाट खोलिबी मुही कबाट खोलिबी आहा पिलांकर चुटी आग मते जिए देबे 5 बरस रे 5 थर से आसीबे ताहापरे मानसिक होइब पूरण सुखरे रहिबे परा से सारा जीवन आहा से सारा जीवन यही परी शुण एबे मांक कहानी जहा जहा घटी गला दुनिया रे पुणी शुणुथिब सुधी जन देई मन कर्ण मांक महिमा शुणी पाइबटी पुण्य तुमे पाइबटी पुण्य माटीए आसीथिला पुओटीए मागी लोही माथि बुझदी बुझिबु तुवेगी एही परि मानसिक मनरे से कला मांकर चरण रे गुआ से रखिला पुणी गुआ से रखिला घर को जे गला आर बरस ताहार पुओटीए हेला प्रथम बरस सीए पकाइला चुटी 5
ପାଞ୍ଚ ବର୍ଷ ପାଞ୍ଚ ଥର ଆସିଲା ଯେଠି ସିଏ ଆସିଲା ଯେଠି ଶେଷ ବର୍ଷ ପୁଅ ପୁଣି ଆସିଲା ଏଠାକୁ ରୂପା ଆଖି ସୁନା ଚିତା ଦିଏ ସେ ମାକୁ ଘଣ୍ଟ ଘଣ୍ଟି ପାଟ ଶାଢ଼ୀ ମାକୁ ସେ ଦେଲା ମାଙ୍କର ଚରଣରେ ମୁଣ୍ଡିଆ ମାରିଲା ପୁଅ ମୁଣ୍ଡିଆ ମାରିଲା ଆଖି ଫିଟାଇ ଦେଖିଲା ନାହିଁ ତାର ପୁଅ ଗହଳିରେ କେଣେ ଗଲା ମାଲୋ ତୁ କହ କାନ୍ଦି କାନ୍ଦି ଖୋଜିଲା ସେ ବିନ୍ଧାଣୀ ମା ସାରା କେଣେ ଗଲା କେଉଁଠିକି ଖୋଜି ନ ପାଇଲା ସିଏ ଖୋଜି ନ ପାଇଲା ମାନସିକ କରିଥିଲି ଦେଇଥିଲୁ ପୁଅ ଏତେ ତୋତେ ଲୋଭ ହେଲା ନେଇ ଗଲୁ କହ ଧନ୍ୟ ମା ଲୋଭି ପୁଣି ଲୋଭି ଠାକୁରାଣୀ ବିନ୍ଧାଣୀ ମା ଗ୍ରାମକୁ ତୁ ଧନ୍ୟ କଲୁ ପୁଣି ମା ଧନ୍ୟ କଲୁ ପୁଣି ଧନ୍ୟ ବିନ୍ଧାଣୀ ମା ଧନ୍ୟ ଗ୍ରାମବାସୀ ଧନ୍ୟ କଲୁ ବିନ୍ଧାଣୀ ମା ଲୋଭି ମା ଆସି ଏହିପରି କାନ୍ଦି କାନ୍ଦି ଘରକୁ ସେ ଗଲା ଅଚେତ ହୋଇନ ଘରେ ତଳେ ସେ ପଡ଼ିଲା ଆହା ତଳେ ସେ ପଡ଼ିଲା ଶ୍ୱଶୁର ଯେ ବସିଥିଲେ ଘରର ଭିତରେ ବୋହୂକୁ ଆସିଣ ପୁଣି ଚେତା କରାଇଲେ କହ ବୋହୂ କଣ ହେଲା କାହିଁକି ପଡ଼ିଲୁ ପୁଅ ଆସି ଶୋଇଅଛି କୁଆଡ଼େ ତୁ ଗଲୁ ବୋହୂ କୁଆଡ଼େ ତୁ ଗଲୁ ଥିଲା ପୁଅକୁ ତ ଆଣି ଆମ ପଛରେ ଆସୁଛି ମା ତାର ପୁଣି 80 ବର୍ଷର ବୁଢ଼ୀ ପୁଅକୁ କାଖେଇ ବାଡ଼ି ଧରି ଚାଲଇ ସେ ଛୋଟେଇ ଛୋଟେଇ ଆହା ଛୋଟେଇ ଛୋଟେଇ ବାପା ପଚାରିଲେ ମା ଘର କୋଉ ଗାଁ ମା କହିଲେ ମୋ ଘର ଅଟେ ବିନ୍ଧାଣୀ ମା ପିଲାଟା ତ କାନ୍ଦୁଥିଲା ମା ମା କହି କେମିତି ଏ କାନ୍ଦ ଦେଖି ପାରିଥାନ୍ତି ସହି ମୁହିଁ ପାରିଥାନ୍ତି ସହି ଏହା କହି ମା ପୁଣି ଅନ୍ତର ହୋଇଲେ ଶୋଇଅଛି ପୁଅ ନେଇ ଘରେ ଦେଖାଇଲେ ଶୋଇଛି ଖଟରେ ପୁଅ ମା ତ ଦେଖିଲା ହସ ଖୁସି ଆନନ୍ଦରେ ଘର ତା କମ୍ପିଲା ଆହା ଘର ତା କମ୍ପିଲା ଧନ୍ୟ ଧନ୍ୟ ମାଲୋ ତୁ ଲୋଭି ଠାକୁରାଣୀ ଧନ୍ୟ କରୁଅଛୁ ସବୁ ହକ ତୋର ପୁଣି ଘଣ୍ଟରେ ଘୋଡ଼େଇ ରଖିଛୁ ବିନ୍ଧାଣୀ ମା ଗ୍ରାମ ମା ଚାହିଁଥିଲେ ପଶି ପାରେ ନାହିଁ ଜମ ପଶି ପାରେ ନାହିଁ ଜମ ଏହା ପରେ ଶୁଣ ଏକ ମାର କାହାଣୀ ଜୀବନ ଯାକ ତ ସିଏ ଦୁଃଖୀ ଭିକାରୁଣୀ ମାନସିକ କରି ସିଏ ପୁଅ ପାଇଥିଲା ସବୁଦିନ ଭିକ୍ଷା କରି ଦିନ କାଟୁଥିଲା ସିଏ ଦିନ କାଟୁଥିଲା ଆହା ଚାହୁଁ ଚାହୁଁ 5 ବର୍ଷ ପୁଅକୁ ତ ହେବ
କେମିତି ସେ ମାନସିକ ପୂରଣ କରିବ। ଟଙ୍କାଟିଏ ଧନ ନାହିଁ କେମିତି ମୁଁ ଯିବି, ଲୋଭୀ ମାଙ୍କ ପାଖରେ ଚୁଟି ପକାଇବି, ଆହା ଚୁଟି ପକାଇବି। लोभी ठाकुराणी माँ शुणु था तुही, दूर थाई मुंडिया मारू अच्छी मुही। यही ठारू शुण एक विचित्र घटना, लोभी मांकर परा अपार करुणा, आहा अपार करुणा। बड़ ओषा राति पुणी मास जे कार्तिक, पूनमिया गोरु पुणी पड़े जे पंचुक। माँ बाहरिब तार बाहनरे बसी, संसार जाक बुलिब हस बांटी बांटी, माँ हस बांटी बांटी। ভিকারুণী পাশ মা কোଳରେ পুଅ ଶୋଇଛି ଅବଶ୍ୟ, ବାରିକ ମାଳି ବେଶ କରିଣ ଧାରଣ, ପୁଅ ଶୋଇଥିବା ଘରେ ପ୍ରବେଶ କରିଣ, ମା ପ୍ରବେଶ କରିଣ। ମୁଣ୍ଡକୁ ତାରାମ୍ପି କରି କଲେ ତାକୁ ଲଣ୍ଡା, ମାରିଲା ମାଳି ଚନ୍ଦନ ମୁଣ୍ଡ ଲାଗେ ଥଣ୍ଡା। ମାଳି ବାରିକର ରୂପ ସେଠାରୁ ଛାଡ଼ିଲେ, ନାଗ ଦେବତାର ରୂପ ମା ସେଠି ନେଲେ, ପୁଣି ମା ସେଠି ନେଲେ। ଶୋଇଥିବା ପୁଅ ତାର ମୁଣ୍ଡ ପାଖେ ବସି, ଝିଅକୁ ଉଠାନ୍ତି ମା ଟିକେ ହସି ହସି। ମାନସିକ ପୁରୀ ଯିବ ଆଜି ତ ପୁଅର, ଉଠୁଲ ଝିଅ କାଇଁ ଶୋଇଛୁ ନିଦର, ତୁ ଶୋଇଛୁ ନିଦର। ନିଦରୁ ଉଠି ସେ ଦେଖେ ମା ବସିଛନ୍ତି, ପୁଅର ମୁଣ୍ଡ ଉପରେ ଫଣା ରଖିଅଛି। ମୁଣ୍ଡ ନୁଆଇଁ ସେ ମା ପ୍ରଣାମ ଯେ କଲେ, ଉଠି ଦେଖିଲେ ମା ଅନ୍ତର୍ଧ୍ୟାନ ହେଲେ, ମା ଅନ୍ତର୍ଧ୍ୟାନ ହେଲେ। ଧନ୍ୟ ଧନ୍ୟ ଲୋ ମା ଲୋଭୀ ଠାକୁରାଣୀ, ଧନ୍ୟ କଲୁ ବିନ୍ଧାଣୀ ମା ପୁଣି। ଧନ୍ୟ ବିନ୍ଧାଣୀ ମା ବାସି ବିନ୍ଧାଣୀ ମା ଗ୍ରାମ, ଲୋଭୀ ଠାକୁରାଣୀ ଆସି ଧନ୍ୟ କଲେ ନାମ, ତାର ଧନ୍ୟ କଲେ ନାମ। ଡାହାଣରେ ଅଛି ମାଲୋ ତୋର ଯେ ପାହାଡ଼, ପାହାଡ଼ରେ ବସିଛନ୍ତି ବଡ଼ ଯେ ଠାକୁର। ପାହାଡ଼ ଉପରେ ଅଛି ବଡ଼ ଯେ ଦେଉଳ, ଦେଉଳରେ ବସିଛନ୍ତି ବଡ଼ ସେ ଠାକୁର, ଆହା ବଡ଼ ସେ ଠାକୁର। संगे बसिछंती प्रभु जे कालिया, बाम करे रखिचु मा शनि जे सोरंकु, तो पाखरे रखिचु मा गुंजुरे इंकु, मा गुंजुरे इंकु। एही परी करुणा मा तुही जे बांटु था, घंट घोड़े सभिंकु तुही मा रखि था। एहा पर सुण कली कालर ए कथा, 2019 आनिला जे चिंता, आहा आनिला जे
ଚିନ୍ତା। চিন্তা যে বঢ়িলা করোনার কটকଣା সরকার কলা কেতে কেতে মন্দির যে পড়িগলা তালা আহা পড়িগলা তালা বইলা সবু মন্দির যদি পড়িলা যে তালা তো মন্দির কাহিকি মা রখিলু তু খোলা বরষকে থরে তোর যাতরা যে হুয়ে এথর কাহি কলু মাস কো যায় মা মাস কো যায়। আহা তো করুণা মা পরা তোতে তো জনা কাহাকু তো করিবুনি তু হি বাটবণা ঘণ্ট ঘোড়েই রখিবু সভিকুল মা সবু ভকতঙ্কু তু হি হউথা মা সাহা মা হউথা তু সাহা। মানসিক কর অছ বহু মা যেতে লোভী মা বুঝিবে তো তম কথা নিশ্চে মাଙ୍କ পাখরে তুমে বসাও যে গুয়া ମାନସିକ କରି ମାର ମାଙ୍କୁ ମୁଣ୍ଡିଆ ମାର ମାଙ୍କୁ ମୁଣ୍ଡିଆ। ମାନସିକ କରି ଆସନ୍ତାକୁ ଆସିବଟି ପିଲାଟିଏ ଧରି ପିଲାଙ୍କର ଚୁଟି ସବୁ ମାଙ୍କୁ ତ ଦବ ଚୁଟି ଦେଇ ମା ଠାରୁ ଆଶୀର୍ବାଦ ନେବ ତୁମେ ଆଶୀର୍ବାଦ ନେବ। ମାଲୋ ତୁ ଲୋଭୀ ଠାକୁରାଣୀ ତୁ ବସିଥା ଦୁନିଆକୁ ଘଣ୍ଟରେ ଘୋଡ଼େଇ ତୁ ରଖିଥା ରୋଗ ଦୁଃଖ ଶୋକ ଭୟ ଦବୁ ନାହିଁ କେବେ ଗ୍ରାମବାସୀ ଆମ୍ଭେ ପଡୁଅଛୁ ତୋର ପାଦେ ପଡୁଅଛୁ ତୋର ପାଦେ। বইলা মূর্খ জ্ঞানী পামর লেখে যে কাহাণী দোষ দোষ ক্ষমা করি রখিবু মা পুଣି মূর্খ কুলমণি পুଣି লেখিলা এ গীত দোষ থিলে ক্ষমা করি দেবে যে ভকত মা করিবে আশিষ। চরণ ননা পুଣି গাইলে গীত মা লোভী ঠাকুরাণী দেলে যে আশিষ এইঠারে করুছি মু কাহাণীকু শেষ দোষ থিলে ক্ষমা করি দেবে হে ভকত ক্ষমা করিবে ভকত। মালো লোভী ঠাকুরাণী মালো মা তো পাদ পদ্মের শরণ মালো।